ကြီးမတရားစီချုံငယ်နေတာကတို့ရဲ့မနုဿလူဘဝနဲ့သူ့မြကြီးငါကုသိုလ်ပုံညအလူဒါနာဘာမှမရှိပဲအပူပင်အကြောင်းကြကင်းပြီးတော့ငားလာခဲ့ခြင်းခေဖြစ်ပဲသည်ဗျမမရတုခမေးပေးကန်စွန့်ကျဲအလူဘဝမရှိဝေမို့အပူတဲ့နရိယမရရွာဤအစာသာဖြစ်ရမည်အေးတွဲမိပူဒါတော့ကတာအေးပါရသည်တုခမေးဗျာ ဩနဂါရရတော်ဗျာသူခမိန်ပြတရားပြများနာနာကြမကုန်တော့ဗျာမမရှိပါတိုင်းသာပြည်သူလူစုခပင်ဆွေမျိုးရင်းနဲ့တနင်းမိပြမှုမှများကိုအမရှိကတရားသင်မှာတိခဏ်ချင်းတရားဟူသည်လှိုးသည်တဲ့မြတ်ပင်ဗျာဒီတဲ့မြတ်ချင်းကမေတ္တာခါကားပွားကမာကတရားတဲ့မြတ်ပင်ဤဒါကြောင့်မေတ္တာစတန်ဟိဒါနာတော့အတိကေရံပုံညာ ဒီနာကြီးမြတ်ဤဘဝအတူကြထိတ်မယိမယိစိတ်မှန်တိုင်းမြဲပါကနေရိယငရဲနဲ့လွဲ့ရွဲ့နိဗ္ဗာန်ပွဲအနှွမ်းနိုင်ပါပဲဤနိဗ္ဗာန်ပွဲအနှွမ်းနိုင်ပါပဲဤသာသာသာဓုသာဓုအဲဒါကြောင့်ဒါကြောင့်ငကမင်းကြီးကျွန်တော်ပြောတာသိကြပါဘူးလား နဂါမင်းကြီးဗျာကျွန်တော်ကိုအတင်ပါရမြပြောကြမလဲနဂါမင်းကြီးရဲ့ဒါကြောင့်နဂါမင်းကြီးကျွန်တော်ကိုအတင်ပြောမယ်ဟာပြောပါဗျာဩကျွန်တော်တို့ဟောရမှုမနောဟရဆိုတဲ့ဗရမြမနောဟရဆိုတဲ့စကြဝဠာမန္တမင်းတို့ကကိုင်းဆောင်ပြီဗရမြတင့်အားပူဇော်ခြင်းမှာတင့်လိုပင်ဝရိမာဂုံကြွတဲ့ပုံတကဆိုတဲ့နတ်စစ်သူကြီးနဲ့တမိဣရန်တတိတို့ပါ ပြန်လီခရီးတိန်တော်မြင်းမြန်စီလို့အပြီးသွားကြသေးဗျာမမအမင်းကြီးများဗျာသူ့ပိတ်လာထင်းနေအိမ်မက်တော်မြင်ပါတော့ကြောင့် ရဲ့အိမ်မက်ကြောင့်ဆူတောင်းမြင်ပြူရမယ်ပုပ္ပနိမိတ်တော်ကျွန်ုပ်အိမ်မက်သည်မန်တော်နိမိတ်ဖြစ်ပါစေပင်စီကြီးစွာအမြတ်ရောက်ခါငါပြခဲမှာပြပါစေတို့ရသန္တာအမောက်ဝိတူရထာနေပြီးပြန်လီအမြန်ရောက်ပါစေတည်း ဟုတ်တာလိုက်တာသူခမကြီးရဲ့ဘယ်လိုဒုက္ခတွေခံစားပြီးတော့ဘယ်လိုရောက်လာတယ်ဆိုတာတန်တော်ဦးတင်သားမှာအုံးဟဲ့ဝိတုရရဲ့မမမြတ်တော်မကြီးတုံးလုံးတီးသူခမကြီးဗျာဆိုရေးပြေဆုံးရွှေနန်းဘုံခေါလုံးပန်းတာဆန္ဒတဲ့အနန္တနဲ့ပြန်ခဲ့ရပါပြီဖေယမမဖေယ ဝရုဏနဂါဘီဝိမလနဂါမိဗျာနဲ့တကွပစ္စည်းလူလေးဦးလျောင်းဆောင်သားသောပုံနကဘလူတို့ကို
ตะกายปุ๊ยเอาตะกายปุ๊ยเอาอะเพียงมะมาเปียไอ้นี่มโนราเมชินปรมยาจีโหหอดีก็ไปตะทะคินอ้าเสร็จตาบาดีเปียเจนเอาเมียอี้เสร็จตาบาอี้เปียลาดูลาดูลาดูลาเปียอ่ะมัจจีเตยาเลลุจุ่แล้วไปกะซาจิมาคว่ลุ่ไล่ไปเปียมะมาเปียเจตีบ่าวเปียบ่ซ้องอ่ะเพียงก้องบาเว้ยแม่นี่เปีย มาเปียอาจารย์เตย่ามานโดโซ่เดบลูฤเนี่ยเลยเว้ยไม่ซวยพี่จောက်เสียก้องเนี่ยนกาฤเนี่ยเลยไม่ซวยพี่บลูมาเนี่ยเม็ดซ้องนกามาเนี่ยเม็ดซ้องโซราดูไม่ก้องหมู่เบ้ฤก็เลยลุล้ามามาเปียอมัจจีเนี่ยเลยเปลี่ยนไปด้วยล่ะတော့เอาอ้อบาบาเว้ยมามาเปียมาเปียเอ้ถ้าจောက် อมัจจีวิตุระที่ทุกข์อเมียวๆอนองพั่วมาล้มหยอดลาดโลงาต้ายปี่တွင်อเป็จจองอนองพั่วคั้นเนี่ยจ่ายะได้ดุญญาเนี่ยจิ้นจัดตัวหล่องท้าตัวตระวาฤลุเสยล้วยวิตุระฉิสนีต้าตมิเมเจจွ่นต่อตะญะโรเนี่ยอาลุงเปียวต่าเนี่ยจ่ะได้อมัจจีวิตุระอา ကုန်ပြုတ်တဲ့အနေနဲ့ခွန်နဲ့အောင်ပွဲချိတ်ညိတ်ပဲမြာဓာရဝပြုရစေမြာမာမီယာဝမ်းသားမဆုံးဖြစ်မြာ